ओम नमो भगवते वासुदेवाय। दशम स्कंध चतुर्थ अध्याय। चतुर्थे कृष्ण वंदी घरे जनमी गले नंदपुरे। कहंती सुक मुनि हसी हरिचरित परशंसी। परीक्ष मुख को चाहिले आनंदे लोचन बुझिले। समाधि बसी जोग ध्याई कृष्ण प्रसन्न लेस पाई। पुणी क्षण के चक्षु फेई हसी कहंती राजा चाही। श्री शुकवाच शुण हो गोविंदर जन्म जेणे खंडिव भव भ्रम। सूर्यंक तहु षड ऋतु प्रकाश जन सुख हेतु। ऋतुंक मध्ये श्रेष्ठ बल संपूर्ण बर सार काल। भाद्रव मास कृष्ण पक्षे सकल ग्रहे छन्ति उच्चे। अष्टमी निशा अर्धभागे रोहिणी नक्षत्र संजोगे। वृष राशिरे निशाकर नक्षत्र ग्रहे बलियार। गभीर घोर मेघ घोष वर्ग उत्तम नव अंश। एहि समय सुर राय आकाशे उत्सव कराए। दुंदुभि वाद्यनाद झरा रंगे नाचंती अपसरा। देवे करंती पुष्पवृष्टि खंडिवे गोविंद अरिष्टि। इंद्र पवन कुहकारी बोलई जाओ मधुपुरी। तोहर गंध गुण घेनी आनंदे बहिबु मेदिनी। कंसर बंदी घरे जाई बहिबु मलय पुराई। इंद्रर आज्ञा पाई बेगे समीर चली गला आगे। पवन गला मधुपुरे बहे सुगंधर सभरे। निर्मल दिशिला गगन महिमंगल विद्यमान। ग्राम पाटणापुर देश मंगल गीत नाद घोष। नदीए उछुलिले जले पक्षींक नाद वृक्ष ताले। स्तवक पुष्प वने फूटी गंध प्रसरई प्रकटी। विप्रे मंगल वेदनादे अनले खेपंती समिधे। आनंदे हेउअछि मही कृष्ण जन्मिवे देह बही। बथाए देवकी उदर स्वामी की बोलंती उत्तर। भोनाथ चिंत नारायण केशहु गर्भर कषण। शुणी वसुदेव उठिला देवकी कंकाल धइला। आबोरी गोविंद सुमरी भये चिंतई नरहरि। आकाशे उदे निशाकर गोविंद उदरु बाहार। नीलजी मुत देह कांति बलय मणि झटकंती। पीतवसन कटी सोहे रूप कोटिए काम मोहे। कटी में खला सुना सुता उत्तरी सुवर्ण पईता। किरीट कुंडल कंकण पादेनु पुर ऋण झुण। दिशई शंख चक्र तेज मर्कत स्तंभ चारि भुज। गदा कमल शंख चक्र अधर उष्ठरंग रेख। श्रीवत्स चिन्ह हृदय सोहे रत्न पादुका बेनी पाए। अपूर्व रूप जोगेश्वर देव मानवे अगोचर। देवकी प्रसवीण सुत श्रमे होइला मोहगत। पछे जे वसुदेव थिला कृष्ण रूप को अनाइला। स्थिरे चाहिला वसुदेव देखिला अनादि माधव। क्षणे रहिला स्थिर होई कृष्ण को देखी विचारई।
ପୁଣି ହାରିଲା ସେହୁ ଜ୍ଞାନ ଚକିତେ ବିଚାରଇ ମନ ମନରେ ଗଙ୍ଗା ସ୍ନାନ କଲା ଅୟୁତେ ଧେନୁ ଉତ୍ସର୍ଗିଲା ଏ ପୁତ୍ର କଂସ ନ ମାଇଲେ ଦେବଇ ଅଳଙ୍କାର ତୁଲେ ଏ ପୁତ୍ର ନ ମଲେ ମୋହର ସେ ବିପ୍ରଙ୍କ ପୟର ଚାହିଁଲା ଗୋବିନ୍ଦ ବଦନ ପୁଣି ପାଇଲା ଦିବ୍ୟ ଜ୍ଞାନ ଭଏ କମ୍ପଇତା ଶରୀର ଏ ତ ଅନାଦି ଚକ୍ରଧର ଉଛାର ମନୁଷ୍ୟ ଜୀବନ କେମନ୍ତେ ହୋଇଲେ ପ୍ରସନ୍ନ କି ବୁଦ୍ଧି କରିବଇ ମୁହିଁ କଂସକୁ ଡରେ ମୋର ଦେହି ବୋଲଇ ବସୁଦେବ ଶୋକେ ଏ କିମ୍ପା ଜାତ ମଞ୍ଚ ଲୋକେ ତେଜେ ବିରାଜେ ବନ୍ଦୀ ଘର ତିଳେ ହେ ନଦୀ ସେ ଅନ୍ଧାର କର ଅଞ୍ଜଳି ଦେଇ ଶିର ନିର୍ଭୟ ବୋଲଇ ଉତ୍ତର ବସୁଦେବ ବାଚ ତୋହର ଆଦି ଅନ୍ତ ନାହିଁ ପ୍ରକୃତି ତୋତେ ନ ଜାଣଇ କେବଳ ସୂକ୍ଷ୍ମ ରୂପ ଶୂନ୍ୟ ମୁନିଙ୍କ ଚିତ୍ତେ ଜ୍ଞାନ ଗମ୍ୟ ତୋହରି ମାୟାରେ ଜଗତ ମହତ ଆଦି ପଞ୍ଚଭୂତ ତହିଁରେ ନୋହତୁ ପ୍ରବେଶ ପ୍ରାୟତ ପ୍ରକାଶ ବାହାର ଭିତରେ ଅନନ୍ତ ସୃଷ୍ଟି କରୁତୁ ଆତ ଜାତ ବୁଦ୍ଧି ଲକ୍ଷଣ ଗୁଣ ଘେନି ତୋତେ ଚିନ୍ତନ୍ତି ଦିବ୍ୟ ଜ୍ଞାନୀ କାହୁଁ ଦେଖିବେ ଦେହବନ୍ତ ତୁ ଦେବ ଅନାଦି ଅଚ୍ୟୁତ ଜଗତ ତୋର ତହୁଁ ଜାତ ପାଳିଣ ପୁଣ କରୁ ଅନ୍ତ ଜଗତ ଉପୁଜିବା କାଳେ ଅରୁଣ ବର୍ଣ୍ଣ ହେଉ ବେଳେ ପାଳିବା କାଳେ ଶୁକ୍ଳ ବର୍ଣ୍ଣ ସଂସାରେ ବୋଲାଉ ତୁ ଧର୍ମ ସଂହାର କାଳେ କୃଷ୍ଣ ରୂପ ତୋର ବିହାର ମୋହ କଳ୍ପ ତୁ ଏବେ ମୋର ଘରେ ନାଥ ଅଂଶେ ହୋଇଲୁ ଦେହବନ୍ତ ଜାଣିଲି ଯେତେକ ଅସୁର ନାଶି କରିବୁ ମୋହି ସ୍ଥିର ତୋହର ଜନ୍ମ ମୋର ଘରେ ଶୁଣିନ କଂସ କୋପ ଭରେ ଛପୁତ୍ର ମାଇଲା ମୋହର ତୁ କି ନ ଜାଣୁ ଚକ୍ରଧର ପ୍ରହରୀ ମାନେ ଜଗିଛନ୍ତି ଶୁଣିବେ ବୋଲି ମନେ ଭୀତି କଂସକୁ କହିବେ ତୁରିତେ ସେ ଆସି ମାରିବଟି ତୋତେ ତୋତେ ହୋ ତୁ ହି ରକ୍ଷା କର ମୁଛାର ମନୁଷ୍ୟ ମାତର ଏମନ୍ତେ ଗୋଡ଼ ଘାଲି ଶୋଇ କମ୍ପଇ କୃଷ୍ଣ ମୁଖ ଚାହିଁ ଶୀତଳ ବହଇ ପବନ ଦେବକୀ ପାଇଲା ଚେତନ ଚକ୍ଷୁ ଫେଇଣ ଚାହେଁ ଧୀରେ ଯେହ୍ନେ ଉଦୟ ଦିନ କରେ ଚାହିଁଲା ପୁତ୍ରର ବଦନ ଚକିତେ ହୋଇ ଛନ ଛନ ଅପୂର୍ବ କାହୁଁ ଏ ଅଇଲା ଜଗତେ ନାହିଁ ନା ଦେଖିଲା ଏ ତ ପୁରୁଷଙ୍କ ଉତ୍ତମ କିୟ ବା ପ୍ରଭୁ ଭଗବାନ ପୂର୍ଣ୍ଣ ଆନନ୍ଦ ଜ୍ଞାନମୟ ଦେଖି ପାଇଲା ଦେବୀ ଭୟ ବିକଳେ ବେନି କର ଯୋଡ଼ି হা কৃষ্ণ বলি পায়ে পড়ি চঞ্চল মন করি স্থির দেবকী বলই উত্তর দেবকী উবাচ ভোনাথ নিস্তরিলি মুহি তোহর আদি অন্ত নাহি মন বচনে হেন পাই প্রসন্ন হুও মোতে তুহি জ্যোতি স্বরূপ নিরঞ্জন निर्मल पुण्य दिव्य ज्ञान देवे गोचर नोहे जेहु अध्यात्म दीप महाबाहु ब्रह्मार अन्ते महिनासे ब्रह्मांड लुचन्ति आकाशे मनर मूले पंचभूते तोहर देहे लीन होन्ते रवि शशांक नाही केही तू मात्र रहु शेष होई निमिष आदि जेउ काल
ତୋହର ଚେଷ୍ଟା ଅନ୍ତରାଳ ଏମର୍ତ୍ତେ ମୃତ୍ୟୁ ସର୍ପ ରୂପେ ଦଂଶିବ ବୋଲି ମହାକୋପେ ଦେଖଇ ପ୍ରାଣୀ କି ନିରତ କରଇ କ୍ଷଣେ କ୍ଷଣେ ଗ୍ରସ୍ତ ଶରଣ ତୋର ପାଦେ ଯେହୁ ମୃତ୍ୟୁ ପାଇବ ତାକୁ କାହୁଁ ବାହୁଡ଼ି ହୋଏ ସେ ନିରାଶ ସେ ପ୍ରାଣୀ ରହେ ତୋର ପାଶ ତୁ ଏବେ ରଖ ହରି ତୋତେ କଂସକୁ ନ ଯାଇ ପରତେ ମୋର ଉଦରୁ ତୋର ଜାତ ଲୋକେ କରିବେ କାହୁଁ ସତ ତୋ ରୂପ ନ ଜାଣନ୍ତି କେହି କଂସକୁ ଡରେ ମୋର ଦେହି ଶୁଣି ବୋଲନ୍ତି ନାରାୟଣ ଭୋମାତ ଶୁଣ ମୋ ବଚନ ବ୍ରହ୍ମା ଯେ ସୃଷ୍ଟି ଭିଆଇଲା ତୁମ୍ଭ ଦୁହିଁକି ଜାତ କଲା ପୃଷ୍ଣି ସୁତପା ନାମ ବହି ଜନ୍ମ ହୋଇଲ ତୁମେ ଦୁଇ ତାର ଆଦେଶ ଘେନି ଶିରେ ମିଳିଲ ଗହନ ବନରେ ଅନେକ ଦୁଃଖେ ତପ କରି ଜଳ ପବନ ପତ୍ର ଚରି ବରଷା ଗ୍ରୀଷ୍ମ ଶୀତ ହିମେ ଶ୍ୱାସ ନିରୋଧୀ ମହାଶ୍ରମେ ସତେ ବରଷ ଦେବ ମତେ ତପସାଧିଲ ଦୃଢ଼ ଚିତ୍ତେ ନିରତେ କଲ ମତେ ଧ୍ୟାନ ପୁଣି ହୋଇଲି ପ୍ରସନ୍ନ ଆନନ୍ଦେ ଯାଚିଲି ମୁଁ ବର ଜାଣିଲି ତୁମ୍ଭର ବିଚାର ମୋର ଭକତି ହୃଦେ ଲଇ ଭାଳି ବୋଲଇ ତୁମ୍ଭେ ଦୁଇ ବୋଲଇ ଶୁଣ ଚକ୍ରଧର ଆମ୍ଭର ହୋଇବ କୁମର ପ୍ରଥମେ ହୋଇଲି ମୁଁ ଜାତ ନାମ ମୋ ପୃଷ୍ଣି ଗର୍ଭ ଖ୍ୟାତ ଦ୍ୱିତୀୟ କଶ୍ୟପ ଅଦିତି ରୂପରେ ତୁମ୍ଭ ଉତ୍ତପତି ମୁଁ ପୁଣି ତୁମ୍ଭ ଗର୍ଭେ ଜାତ ଉପେନ୍ଦ୍ର ବାମନ ବିଖ୍ୟାତ ମୋହର ନାମ ଭାବଗ୍ରାହୀ ଜନ୍ମିଲି ପୁଣି ଦେହ ବହି ପୁତ୍ର ଲାଳସେ ପାଳି ମୋତେ ପଶିବ ମୋର ଦେହେ ଅନ୍ତେ ଦେବଙ୍କ ବଚନେ ମୁଁ ଜାତ କରିବି ଅସୁର ନିପାତ ଆଉ କହିତେ ନାହିଁ ବେଳ ମୋତେ ଘେନିଣ ବେଗେ ଚଳ ନନ୍ଦର ଘରେ ମୋତେ ଥୋଇ କନ୍ୟାକୁ ଆଣ ପାଲଟାଇ ଶ୍ରୀ ଶୁକବାଚ ଏମନ୍ତ କହି ନର ହରି ନର ବାଳକ ରୂପ ଧରି ଗୋବିନ୍ଦ ଆଜ୍ଞା ଘେନି ଶିରେ କୋଳେ ଧଇଲା ଚକ୍ରଧରେ ଘେନିଣ ଦେବ ଚକ୍ରଧର ଭୟେଣ ହୋଏ ଥର ହର ଶ୍ରୀକୃଷ୍ଣ ଆଜ୍ଞା ପରମାଣେ କବାଟ ଫିଟିଲା ତକ୍ଷଣେ ଫିଟିଲା ପୟର ସାଙ୍କୁଳି ପଥ କଢାଇଲା ବିଜୁଳି କୋଳରେ ଘେନି ନାରାୟଣ ବାହାର ହୋଏ ତତକ୍ଷଣ ନିଦ୍ରାରେ ମୋହିତ ସକଳ ବୃଷ୍ଟି କରନ୍ତି ମେଘମାଳ ତିନ୍ତିବା ଦେଖି ଜଗନ୍ନାଥ ଫଣାରେ ଢାଙ୍କିଲେ ଅନନ୍ତ ଯାଆନ୍ତେ କୃଷ୍ଣଙ୍କୁ ଘେନିଣ ପଥେ ଉଗାଳେ ଉଗ୍ରସେନ ବୋଲୋଇ କାହିଁରେ ତୁ ଚୋର ନିଶାରେ ହୋଇଲୁ ବାହାର ଶୁଣି କମ୍ପଇ ବସୁଦେବ ବିପତ୍ତି ଦେଲୁହା ଦଇବ କୃଷ୍ଣଙ୍କୁ ସୁମରି ବିକଳ ନୟନୁ ବହେ ଅଶ୍ରୁ ଜଳ ତା ଶୁଣି ବସୁଦେବ କହି ପୁତ୍ରକୁ ନେଉଅଛି ମୁହିଁ ବୋଲଇ ଉଗ୍ରସେନ ବୀର କାଲି ମାରିବ କଂସାସୁର ଯେତେ ବାଳକ ତୋର ଜାତ ସବୁଙ୍କୁ କରଇ ସେ ହତ ପିତାର ବିକଳ ଦେଖିଣ ବୋଲନ୍ତି ପ୍ରଭୁ ଭଗବାନ ଶୁଣ ହୋ ବୀର ଉଗ୍ରସେନ ଆମ୍ଭେ ସେ ଦେବ ଭଗବାନ ଜନମ ହୋଇ ବନ୍ଦୀ ଘରେ ଦେବକୀ ଦେବୀଙ୍କ ଉଦରେ ଏବେ ଯାଉଛୁ ଗୋପପୁର ଏ କଥା ପ୍ରଘଟନ କର ଭାରାଜେ ନ ସହଇ ମୋହି ଉଶ୍ୱାସ କରିବଇ ମୁହିଁ ଶୁଣି ବୋଲଇ ଉଗ୍ରସେନ ତୁ ଯେବେ ଦେବ ଭଗବାନ ଦେଖାଓ ଶଙ୍ଖ ଚକ୍ର ଚିହ୍ନ
संप्रते जीव मोर मन भृत्यर तोषे भाव ग्राई शंख चक्र चिन्ह देखाई स्तुति करई उग्रसेन चरणे कलाक प्रणाम श्रीमुखे ताकू आज्ञा देले नृपति होई बुबोइले परसे वसुदेव गला कृष्ण को घेनिण चलिला नदीर तीरे जाई मिली देखिला जमुना उछुली जमर बहेणी जुकत गभीर के करिब अंत बहई नदी खर तर फेन स्रोतरे भयंकर नदी रे पशिला बहन कातरे अति भय मन नासारे पसंतेण पाणी मुंडे बसाई चक्र पाणी बुड़ीण जानते वसुदेव हृदय चिंतई वासुदेव हरिंकी देखी भय कला बाली कुदरे बाट देला चलिला नदी पार होई कृष्ण को हृदय लगाई मिलिला जाई गोपपुरे तक्षणे नंदर मंदिरे निद्रा मोहित सर्वजन भये चाहई छन छन अंबिका होई अछि जात यशोदा निद्रा रे मोहित यशोदा कोळे कृष्ण थोई कन्या आनिला पालटाई मिलिला देवकी निकट तक्षणे पड़िला कबाट लागिला चरणे सांकोली दुहिता छाड़िला बोबाली हरिचरित सुधावाणी शुणी निर्मल हुओ प्राणी श्रीकृष्ण जन्म रसभर शुणी संसार हुओ पार परीक्ष कहे सुख मुनि पुराण रस गीत वाणी हरिचरित भागवत कहई दास जगन्नाथ। इति श्रीमद्भागवते महापुराणे पारमहंस्यां संहितायां दशमस्कन्धे कृष्ण जन्मनि चतुर्थोऽध्यायः।